မတေမတေအခန်းကြီး 24 ထဲကို ကျွန်တော် ဟောတော့မှာ ဖြစ်ပါတယ်။ မဿဲက ကျွန်တော် မပြောခင်မှာ အဲ့ မြန်မာကျမ်းစာ ဓမ္မကျမ်းစာကို ဘယ်သူက အစအဆုံး ဘယ်သူက translate လုပ်ပေးတယ်လဲဆိုတော့ Adoniram Judson ကျွန်တော် study နည်းနည်းလုပ်တယ်။ အဲ့ဒီ Adoniram Judson က သူက 1810 နှစ်မှာ မြန်မာပြည်ကို missionary ရောက်လာခြင်း ဖြစ်ပါတယ်။ သူက America mission, Baptist mission။ ကျွန်တော် စဉ်းစားတယ်၊ သူ့မွေးနေ့နဲ့ သူသေတဲ့ သူသေတာလေ အားလုံးသိပြီးသားပဲ။ India Ocean မှာ သူက ဆုံးသွားတာ ဖြစ်ပါတယ်။ ကျွန်တော် study လုပ်တဲ့ခါကျတော့ နည်းနည်းကြည့်တဲ့ခါကျတော့ ကျွန်တော်က ယူသွားတာ ချင်းဓမ္မကျမ်းစာ၊ ကျွန်တော်က ဗမာကျမ်းစာ မရှိဘူး။ Online မှာ download လုပ်တယ်၊ ပြီးတော့ လက်နဲ့ရေးတယ်။ အဲ့ဒါ ဗမာစာလေး သိပ်မရေးတတ်တော့ဘူး။ ပြီးတော့ သူက ဒီမြန်မာဓမ္မကျမ်းစာကို Adoniram Judson က ဘယ်ချိန်တုန်းက စကား ဘာသာပြန်တယ်လဲဆိုတာ လေ့လာကြည့်တယ်။ သူက မြန်မာပြည်ကို missionary ရောက်လာတာက သူက မွေးနေ့နဲ့ ကျွန်တော် တွက်ကြည့်တဲ့ခါကျတော့ အသက် 23 24 လောက်မှာပဲ သူက မြန်မာပြည်ကို ရောက်တယ်။ ငယ်ငယ်လေးပဲ။ အခု ကျွန်တော်တို့က 40 ပတ်ဝန်းကျင် အားလုံး ရှိနေပြီ။ နည်းနည်း ငယ်တဲ့သူတွေလည်း ရှိတယ်။ သူက ငယ်ငယ်ကလေးကနေ မြန်မာပြည်ကို missionary ရောက်လာတယ်။ ပြီးတော့ သူစဉ်းစားတယ်။ တော်တော် အချင်းတော်တော်လေးကို ကြာတယ်။ သူက ယုံကြည်သူကို မရနိုင်ဘူး။ သူ့အကြောင်းကို အားလုံးသိပြီးသားပဲ။ သိပ်မရနိုင်ဘူး။ ဒါပေမဲ့ ကျွန်တော် စဉ်းစားတဲ့ခါကျတော့ တကယ့်ကို နက်နဲတဲ့ ဗမာကျမ်းစာကို ဗမာစာနဲ့ translate လုပ်တယ်။ ဘယ်လောက်ထိ နက်နဲတယ်လဲဆိုတော့ ဒါ သမ္မာကျမ်းစာလို့ ခေါ်တယ်။ နှုတ်ကပတ်လို့ ခေါ်တယ်။ အဲ့ဒါ ဗမာစကား ဗမာတွေလည်း နားမလည်ဘူး။ နှုတ်ကပတ်တို့ သူတို့က သိပ်နားမလည်ဘူး။ သူက တကယ့်ကို နက်နဲတယ်။ ချယ်ရီပါ ပြောတယ်လို့ပါပဲ။ ဆိုတော့ ကျမ်းစာအတိုင်းပဲ ကျမ်းစာထဲမှာ ဖတ်ရင် ကျွန်တော်လည်း နားမလည်တာ များတယ်။ ဒါနဲ့ ချင်းစာနဲ့ရောပြီးတော့ ချင်းစာဖတ်ပြီးတော့ အင်္ဂလိပ်စာနည်းနည်းဖတ်ပြီးတော့ ကျွန်တော် နည်းနည်းကို ဒီနေ့ မဿဲ အခန်းကြီး 24 ထဲကို နည်းနည်း ရွေးကောက် ရွေးနှုတ်ပြီးတော့ ဟောတော်မှာ ဖြစ်ပါတယ်လို့။ မဿဲ အခန်းကြီး 24 ထဲကို အစပိုင်းကို ကျွန်တော် နည်းနည်း ရွေးကောက်ပြီးမှ ဟောတော်မယ်။ ဒီထဲမှာ ကျွန်တော် ဖတ်ချင်တဲ့ ကျမ်းပိုဒ်တစ်ပိုဒ်ပဲ ကျွန်တော် ဖတ်တော်မှာ ဖြစ်ပါတယ်။ မဿဲ အခန်းကြီး 24 အခန်းငယ် 13၊ အကြင်သူသည် အဆုံးတိုင်အောင် တည်ကြည်၏။ ထိုသူသည် ကယ်တင်ခြင်းသို့ ရောက်လိမ့်မည်။ တစ်ခေါက် ပြန်ဖတ်မယ်။ အကြင်သူသည် အဆုံးတိုင်အောင် တည်ကြည်၏။ ထိုသူသည် ကယ်တင်ခြင်းသို့ ရောက်လိမ့်မည်။ ကျွန်တော် ဖတ်တော်တဲ့ ကျမ်းပိုဒ်ကို ဘုရားသခင် ကောင်းချီးပေးပါစေ။ မဿဲက ကျွန်တော် ကြည့်မယ်ဆိုရင်တော့ မဿဲက သခင်ခရစ်တော်ရဲ့ တပည့်။ သူက ဘယ်ချိန်တုန်းက ရေးတယ်လဲဆိုရင်တော့ သူက AD 90 ပတ်ဝန်းကျင်လောက်မှာ သူရေးထားတယ်။ AD 90 ပတ်ဝန်းကျင်မှာ သူက ဆီးရီးယားနိုင်ငံမှာ သူရေးထားတယ်။ ဆီးရီးယားနိုင်ငံ Antioch City မှာ သူရေးထားတယ်လို့ မှတ်တမ်းတင်ထားတာကို ကျွန်တော် ဖတ်တာ တွေ့ရပါတယ်။ သခင်ခရစ်တော်က AD 30 ပတ်ဝန်းကျင်လောက်မှာ သူက ဆုံးသွားတယ်။ သိပ်မကြာခင်မှာ အနှစ် 40 ပတ်ဝန်းကျင်လောက်မှာပဲ ရှင်မဿဲက လှည့်လာပြီးတော့ တယောက်ယောက်ဆီမှာ သခင်ခရစ်တော်ရဲ့ ပြောသွားတဲ့ အကြောင်းအရာတွေက လေ့လာပြီးမှ AD 90 ပတ်ဝန်းကျင်လောက်မှာ သူရေးထားတယ်လို့ မှတ်တမ်းတင်ထားတာ ကျွန်တော် ဖတ်ရတာ ဖြစ်ပါတယ်။ အဲ့ဒီထဲမှာ ရှင်မဿဲထဲမှာ ကျွန်တော်တို့ တော်တော်များများ တွေ့ရတယ်။ သခင်ခရစ်တော်က ကောင်းကင်နိုင်ငံအကြောင်းကိုလည်း ဖြစ်ဖြစ်၊ လူတွေက ဘယ်လို အသီးသီးရမလဲ၊ အသီးမသီးတော့ သစ်ပင်တွေက ဖျက်ဆီးပြီးမှ မီးရှို့ပစ်ရမယ်ဆိုတာမျိုး တော်တော်များများကို သွန်သင်ပေးတယ်။ ပြီးတော့ ဆင်းရဲသားတွေကို ကူညီရမယ်၊ ဆင်းရဲသားတွေကို မကူညီတဲ့သူတွေ ဧည့်သည်တွေကို ကျွေးရမယ်။ နောက်ပိုင်းမှာတော့ သခင်ခရစ်တော်က လူတွေကို ရွေးနှုတ်မယ်။ အဲ့ဒီခါမှာ ကျွန်တော်တို့ အကုန်ပေါ်မယ်ဆိုတဲ့ဟာကို တော်တော်များများကို မဿဲထဲမှာ သခင်ခရစ်တော် သွန်သင်ပေးတာ တွေ့ရပါတယ်။ ကျွန်တော်တို့ ကျမ်းစာဖတ်တဲ့ခါကျရင်တော့ ကျမ်းစာထဲမှာ အကုန်လုံး ရေးကြည့်ပါတယ်။ ကျမ်းစာကတော့ ဘုရားရဲ့ စကားပဲ။ ဒါပေမဲ့ ပိုပြီးတော့ အရေးကြီးတာက theologian ဆရာတွေ ပြောတော်တယ်။ ရှင်မဿဲ၊ မာကု၊ ရှင် Luka နဲ့ ရှင် Johan တို့ကို ပိုပြီးတော့ ဖတ်ရမယ်တဲ့ ကျွန်တော် theologian စာကြီးတွေက ပြောတော့တယ်။ဘာဖြစ်လို့လဲဆိုတော့ အဲ့ဒီ synoptic gospel လို့ခေါ်တယ်။သူတို့ဒီကျမ်းပိုဒ်ဒီလက်အုပ်က မြတ်တော်အဖြစ် ဘုရားသခင် သခင်ခရစ်တော်ကိုယ်တိုင် သွန်သင်ပေးတဲ့ စကားတွေ တော်တော်များများပဲ။ Genesis တို့နဲ့ မတူဘူး။ထွတ်မြောက်ရာကျမ်းတို့နဲ့ မတူဘူး။ဆာလံနဲ့ သိပ်မတူဘူး။နည်းနည်းကွာတယ်။ကျွန်တော်တို့ယုံကြည်သူတွေက ကျွန်တော်တို့ခရစ်တော်ယုံကြည်သူတွေက အဓိကအဖြစ် ဘုရားသခင် သခင်ခရစ်တော်ရဲ့ ပြောတော်တဲ့စကားတွေ သွန်သင်ပေးတဲ့စကားတွေ မြတ်တော်အဖြစ် synoptic gospel မဿဲ မလုကာ ဂျွန်ထဲမှာ တွေ့ရပါတယ်ဆိုတာကို နည်းနည်း background လေးကို ပြောချင်ပါတယ်။ဒီထဲမှာ ကျွန်တော်တို့ ဘာတွေ့တယ်လဲဆိုရင်တော့ 24ထဲမှာ ကောင်းကင်ဘုံ ကျွန်တော်တို့ ဒီစကြဝဠာကြီးကို ပျက်စီးဖို့ ကုန်ဆုံးဖို့ နီးလာပြီဆိုတဲ့ သခင်ခရစ်တော်က မသေခင်လေးမှာ သူတပည့်တော်ထံမှာ ပြောတော်တဲ့ ကျမ်းပိုဒ်လေးကို ကျွန်တော်တွေ့ရတာဖြစ်ပါတယ်။အခုချိန်တလောက ကျွန်တော်စိတ်ထဲမှာ ဒီကျမ်းပိုဒ်လေး ကျွန်တော်တို့ကို သခင်ခရစ်တော်က ဘယ်သူသွန်သင်ပေးတယ်လဲ သူမသေခင်တုန်းက လူတွေကို ဘာပြောတော်တယ်လဲဆိုတာကို ကျွန်တော်အခုတလောက ကျွန်တော်စိတ်ထဲမှာ တော်တော်လေးကို လှုပ်လှုပ်တယ်။တစ်လနှစ်လလောက်ရှိပြီ။ကျွန်တော် 19 2019တုန်းက မြန်မာပြည်ကို ပြန်တယ်ကျွန်တော်။အမေတို့က ကလေးမြို့မှန်တော်မှာနေတယ်အဲ့ဒီချိန်တုန်းက အခုကလေးမြို့မှာ ပြန်တော်ပြီ။အဲ့ဒီချိန်တုန်းက ကျွန်တော်အသင်းတော်မှာ အမေတို့ဆီမှာ ရောက်လာတယ်ဆိုတော့ အသင်းတော်က ကျွန်တော်ကို တရားဟောဖို့ အချိန်လေးကို နှစ်ခါသုံးခါလောက်ပေးတယ်။သူတို့ member က သူတို့က 200နီးပါးရှိတယ်။အဲ့ဒီမှာ အရင်တုန်းကတော့ ကျွန်တော် အဲ့ဒီမလေးရှားမထွက်ခင်တုန်းက ကျွန်တော်အသင်းတော်က ဗမာစကားမသုံးဘူး။ကျွန်တော်ပြန်လာတဲ့ခါကျတော့ အလီလာတဲ့ခါကျတော့ ကျွန်တော်အမေတို့အသင်းတော်ထဲမှာ ဗမာစကားသုံးတဲ့သူတွေရှိတယ်။တကယ့်ဗမာစစ်တွေရှိလာပြီ။သူတို့ကဘယ်လိုရောက်လာလဲလို့ ကျွန်တော်အမေတဲ့ခါကျတော့ သူတို့က missionary မှန်တော်ဖက်ကို ရောက်လာပြီးတော့ အမေတို့အသင်းတော်မှာ ကျွန်တော် member ယူဖို့လိုတယ်။နင်တို့အသင်းတော်မှာပဲ ကျွန်တော် member ယူမယ်ဆိုပြီးမှ သူတို့နေထိုင်တယ်။အဲ့ဒါကျွန်တော်တရားဟောတယ်။ဟောတဲ့ခါကျတော့ အတူတူဘုရားကျောင်းတက်တယ် ကျွန်တော်တို့က သူတို့က ချင်းနဲ့တဝက် ဗမာနဲ့ပြန်ပြန်တယ် ချင်းနဲ့ဗမာနဲ့ပြန်ပြန်တယ် အဲ့လိုမျိုးသူတို့ pastor ကြီးတရားဟောတယ်။အဲ့ဒါကျွန်တော်က သူတို့အကြောင်းကို လေ့လာကြည့်တဲ့ခါကျတော့ သူတို့အကြောင်းကိုတော့ ကောင်းတကယ်ကိုကောင်းတယ်။ကျွန်တော်အမေတို့အသင်းတော်မှာ member ရှိတယ် ဘုရားကျောင်းတက်တယ် ပြီးတော့ သူတို့တက်တက်ကလေးနဲ့ missionary လုပ်ပြီးမှ missionary မြန်မာ servant နဲ့ အခုလိုပါပဲ missionary ဖက်ကို သူကသွန်သင်ပေးတယ် church school လည်းသင်တယ် ပြီးတော့ ယုံကြည်သူအသစ်လေးတွေကိုလည်း တက်တက်နဲ့ သူတို့သွန်သင်ပေးတယ်။အခုအရင်ပတ်တုန်းက ကျွန်တော်လေ့လာကြည့်တဲ့ခါ နင်တို့ကဘယ်ရောက်တော့ပြီလဲ အဲ့ဒီမှန်တော်ရွာက သူတို့မနေတာ 3 လလောက်ရှိပြီ။စစ်သားတွေက တိုက်ခိုက်တော့ အကုန်လုံး ရွာမှာမနေနိုင်ပဲ ထွက်ပြီးတော့ကြကုန်ပြီ။သူတို့က လက်ပံချောင်းဖက်မှာနေပြီးတော့ ယုံကြည်သူသစ်ကလေးတွေကို ကျွန်တော်တို့ကျွေးထားတယ် တူတူနေတယ် လူပေါင်း20လောက်ရှိတယ်လို့ ကျွန်တော်ကိုစာပို့တယ်။အဲ့တော့ ကျွန်တော်က ဘာပြောချင်တယ်လဲဆိုရင်တော့ အခုချိန်တလောက ဒီကမ္ဘာကြီးကို ပျက်စီးဖို့နီးလာပြီ။သခင်ခရစ်တော်က ဘာပြောတယ်လဲ သခင်ခရစ်တော်က ဘာသွန်သင်တယ်လဲဆိုတာကို ကျွန်တော်စိတ်ထဲမှာပဲ အခုချိန်တလောက ဝန်တယ်ဆိုတော့ ဒီကျမ်းပိုဒ်ကို လေ့လာခြင်းဖြစ်တယ်။အဲ့ဒီရွာမှာ ကျွန်တော်တို့ငယ်ငယ်တုန်းက အခုလူငယ်တွေ ၃ ယောက်ကို အရင်ပတ်တုန်း အရင်လတုန်းက စစ်သားတွေက သတ်ဖြတ်တယ်။သူတို့က တောထဲမှာနေတယ် တချို့တွေက တောင်ပေါ်မှာတောတက်တယ် ချင်းပြည်နယ်မှာ တချို့တွေက ကလေးဖက်မှာတောနေတယ် တချို့တွေက တောထဲမှာနေတယ်။ရွာကိုဝင်ပြီးမှ သူတို့က စားစိတ်ဒီတောယူတဲ့ချိန်မှာ စစ်သားတွေကဖမ်းပြီးမှ ပြန်ပြန်လှန်ပြီးမှ ၃ ယောက်စလုံးသတ်ပစ်တယ်ဆိုတာကို ကျွန်တော်က သူတို့ကို ကျွန်တော်ကိုတင်ပူတယ်။ကျွန်တော်က ကောင်းကောင်းလေးကိုစဉ်းစားတယ် အဲ့ဒါကျမ်းပိုဒ်ဒီ ကျမ်းစာဒီ ဘာကိုသွန်သင်ရမလဲ ဘာကိုဖတ်ရမလဲဆိုတာကို ကောင်းကောင်းလေးကိုစဉ်းစားပြီးမှ ဒီကျမ်းပိုဒ်လေးကို ဒီကနေ့နည်းနည်းလေးကိုဟောချင်ပါတယ်။သခင်ခရစ်တော်က ပထမမှာ ဘာပြောတော့တယ်လဲဆိုရင်တော့ ကျုပ်ခဲလေးတစ်လုံးတောင်မှ သူရှိတဲ့နေရာကို ရှိမှာမဟုတ်တဲ့ချိန် တနေ့နေ့ချင်းရောက်လာမယ်ဆိုတာကိုအာမဿဲအခန်းကြီး24ထဲမှာကျွန်တော်ဖတ်ရတာတွေ့ပါတယ်ပြီးတော့လူတွေကိုလူမှားတွေကိုလူဆိုးတွေကိုမကောင်းတဲ့လူတွေကနဲ့အလင်မခံပါစေနဲ့တဲ့ဆိုတော့လည်းအဒါလေးရှိတယ်ပြီးတော့ကျွန်တော်ဖတ်တော်တဲ့ဟာဒီပြီးတော့မက်စာမက်စာ prophet မက်စာ prophet တွေလည်းတော်တော်များလာပြီပြီးတော့တေရီတိုင်အောင်အဆုံးထိတိုင်အောင်ယုံကြည်တဲ့သူသူတွေပဲကယ်တင်ခြင်းကိုရမယ်ဆိုတာကိုပြီးတော့လူတွေတော်တော်များများကိုအလင်ခံပြီးတော့မက်စာ prophet တွေတော်တော်များများကိုဒီကမ္ဘာပေါ်မှာရောက်လာမယ်ပြီးတော့လူတွေကလူတွေတော်တော်များများကကျွန်ုပ်ကြောင့်အဖမ်းခံရမယ်အသက်ခံရမယ်ပြီးတော့လူတွေတော်တော်များများကသူတို့ရဲ့ယုံကြည်ခြင်းကိုဖောက်ပြန်လိမ့်မယ်ဆိုတာကိုကျမ်းစာထဲမှာကောင်းကောင်းဖတ်တယ်အဲ့ဒါကိုကျွန်တော်ကဒီနေ့နေနေကိုဟောချင်ပါတယ်သခင်ခရစ်တော်ကူတာမတည်ခင်တုန်းကသူကကောင်းကောင်းလေးကိုတပည့်တော်တို့ကိုပြောတော်တဲ့စကားဖြစ်ပါတယ်တချို့တွေပါစတာကြီးတွေတချို့ evangelical တွေတချို့တွေတော်တော်များများကကျွန်တော်တို့ကကယ်တင်ခြင်းရပြီးတော်ပြီကျွန်တော်တို့ကဘလူနေနေအခုနာပြောတယ်လို့ကျွန်တော်တို့ကဘေကူရောက်ရောက်ဖျားကြောင်းကူမလာတော့ဘေးနေနေလူစုလောက်လို့ဘာလို့လို့သခင်ခရစ်တော်ကကျွန်တော်ယုံကြည်ပြီးကယ်တင်ခြင်းရပြီးသားဆိုတာကိုအာလူတွေတော်တော်များများထဲမှာတွေးတဲ့သူတွေရှိတယ်အတခင်ခရစ်တော်ပြောတော့တာနဲ့နည်းနည်းကွာတယ်နော်ဟုတ်လားနည်းနည်းကွာတယ်အဲ့ဒီယုံကြည်သူတော်တော်များများကသူတို့ယုံကြည်ခြင်းကိုထုတ်ပြန်လိမ့်မယ်ယုံကြည်ခြင်းကိုစွန့်ပစ်စွန့်ပစ်မဲ့အခြင်းကိုရောက်မယ်ဆိုတာသခင်ခရစ်တော်ပြောပြီးသားအဲ့ဒါဘာဆူလူဆူလူတလဲဆိုတော့ယုံကြည်သူပြီးသားယုံကြည်ပြီးသားအတွက်ကျွန်တော်ဒီနေ့ဟောတော်မှာဖြစ်ပါတယ်ကျွန်တော်ယုံကြည်ပြီးသားကိုဒီခနဲ့အာဘယ်သူမှမလင်စင်နဲ့ထပ်ပြီးတော့ကျွန်တော်ပြောချင်တယ်သခင်ခရစ်တော်ပြောပြောပြီးသားဘယ်သူမှမလင်စင်နဲ့အာဒါစီပွဲကိုတော်လို့ရအောင်ဒါကူလို့ရအောင်နိုင်ငံကြီးပဲကျွန်တော်တို့လုပ်ရအောင်ဘာတော်တော်များများကိုမစ္ဆာ prophet ပေါ်လာမယ် number 1က number 1ကကျွန်တော်ဖျားကူအာကူဖုကျွန်တော်တီရီတိုင်အောင်ဖျားကူယုံကြည်ဖုကျွန်တော်လိုအပ်ပါတယ်မစ္ဆာ prophet တော်တော်များများရောက်လာမယ်ကျွန်တော်တို့ကိုလင်မယ်အခု online ပေါ်မှာလည်းရှိတယ်တော်တော်များများလင်လေအလင်ခါနဲ့တော်တော်များများပဲယုံကြည်ခြင်းဆိုတာတေရီတိုင်အောင်ဘုရားသခင်ကိုယုံကြည်ဖို့ယုံကြည်ပြီးသားယုံကြည်ဖို့တချို့တွေတော်တော်များများကဖောက်ပြန်လိမ့်မယ်ဆိုတာကိုပြောပြီးသားကျွန်တော်တို့ဒီနေ့ထပ်ပြီးတော့ပြောချင်တာကကျွန်တော်တို့ယုံကြည်ခြင်းကိုမဖောက်ပြန်ပါစေနဲ့မစွန့်ပစ်ပါစေနဲ့ဒီကဘာကြီးဟာကျွန်တော်ကြည့်တဲ့ခါကျတော့အဲ့ဒီထဲမှာပါတယ်ရွာတရွာနဲ့ရွာတရွာနဲ့တရွာတိုက်ခိုက်လိမ့်မယ်နိုင်ငံတကာတနိုင်ငံနဲ့တနိုင်ငံတိုက်တိုက်ခိုက်မယ်ဆိုတာပါတယ်ဒါဒီကူမပူပါနဲ့ရှိတင်ပါတယ်တဲ့သူကပြောတော်တယ်အခုကျွန်တော်တို့မြန်မာပြည်ကမြန်မာပြည်ကလည်းရှိတင်ပါတယ်နိုင်ငံကြီးရှိတင်ပါတယ်ကျွန်တော်တို့တေရီအထိကဘာတလုံးကဘာပစ္စည်းတဲ့အထိနိုင်ငံကြီးဆိုတာတိုက်ခိုက်တာဆိုတာကိုရှိတင်ပါတယ်လို့တခင်ခရစ်တော်ပြောပြီးသားဒါနဲ့စိတ်မပြတ်ပါစေနဲ့တခင်ခရစ်တော်ပြောပြီးသားကျွန်တော်တို့ကတေရီတိုင်အောင်ယုံကြည်ဖို့ပဲသူကပြောပြောတော်တာဖြစ်ပါတယ်ပြောချင်တာကကျွန်တော်တို့ယုံကြည်သူတာကယုံကြည်ယုံကြည်သူတွေတော်တော်များများကဖုတ်ပြန်ပါလိမ့်မယ်ဆိုတာလည်းရှိတယ်ယုံကြည်သူတွေကဖုတ်ပြန်ဖုတ်ပြန်မယ်ဆိုတာပေါ်တယ်အဲ့ဒါသတိထားဖို့လိုတယ်ဒီကြံပိုက်မှာအခုကျွန်တော် study နည်းနည်းလုပ်တယ်ဘာလုပ်တယ်လဲဆိုတော့ရုရှားနဲ့ယူကရိန်းဒီကမ္ဘာပေါ်မှာ nuclear ဘုံကဘယ်နှလုံးရှိတယ်လဲလို့အာလေ့လာကြည့်တယ်ဒီကမ္ဘာပေါ်မှာ nuclear ဘုံက13080ပတ်ဝန်းကျင်ရှိတယ်ကမ္ဘာပေါ်မှာ18000နဲ့အာ13080နီးပါး14000နီးပါးဒီကမ္ဘာပေါ်မှာ nuclear ဘုံရှိတယ်တကယ့်ကို power ပြင်းတယ် nuclear ဘုံကရုရှားကကြီးမြတယ်ဒီကမ္ဘာဒီကမ္ဘာကလူစုတွေပေါ်မှာလူစုတွေစီမှာဖျားသခင်တုံးပြီးမှဒီကမ္ဘာကိုတနေ့နေ့ချင်းပျက်စီးမှာဖြစ်ပါတယ်တခင်ခရစ်တော်ပြောပြီးသားဘာဖြစ်လို့ nuclear ဘုံကိုသူတို့ဖန်တီးတယ်လဲဆိုတော့တနေ့နေ့ချင်းတုံးဖူပဲဒီတန်တသက်လုံး Ni thong tung thong nga thong chok thong di tan tha phu mu pu. တနေ့နေ့ကျရင်သူတို့ဖုတ်လိမ့်မယ်ကျွန်တော်တို့ဒီချိန်မှလားနောက်ချိန်မှလားနောက်ချိန်မှလားဆိုတော့မသိဘူးတခင်ခရစ်တော်ပြောပြီးသားပျက်စီးလိမ့်မယ်ဒီကမ္ဘာကြီးကိုဒီကမ္ဘာကြီးဟာဒီ nuclear bomb 6 1000ကျော်14000နီးပါးမနေဘူး nuclear ဗုံးဗုံးတဗုံးနည်းနည်းဖုတ်ပြန်တယ်နည်းနည်းကွေးတယ်ဆိုတော့မှယူကရိန်းမှာအာအရင်နှစ်တုန်းကတိရစ္ဆာန်တွေတောင်မှတိရစ္ဆာန်တွေတောင်မှချီပြက်လက်ပြက်မျက်မမြင်လူတွေတောင်မှအဲ့လိုတော်တော်များများကိုသူတို့ကအာတွေ့မြင်ရတယ်အခုတလောကျွန်တော်ပြောချင်တာကယုံကြည်သူတွေကိုမစ္ဆာ prophet တွေများလာပြီကျွန်တော်တို့မြန်မာ service ကျွန်တော်တို့ယုံကြည်သူတွေကိုအာကောင်းကောင်းလေးကိုဖျားအားကိုးရမယ်ယုံကြည်ရမယ်မဖုတ်ပြန်ရဘူးသူမြတ်တွေဖုတ်ပြန်လိမ့်မယ်ကိုကမဖုတ်ပြန်ရဘူးယုံကြည်ရမယ်တေရိတန်အောင်ယုံကြည်ရမယ်စီမာကုအခန်းကြီး30အငယ်23မှာလည်းကျွန်တော်ဖတ်တယ်။ သူကဘာဘသူအကြောင်းလဲဆိုတော့တထေးကြီးအကြောင်းတထေးကြီးကသခင်ခရစ်တော်ကိုလာပြီးမှဆရာရဲ့ကျွန်တော်ဘာကောင်းကင်နိုင်ငံဝင်ဖို့ဘာလုပ်မလဲဘာလုပ်တင်တယ်လဲဆိုတာကိုတော်မေးတယ်။သခင်ခရစ်တော်က နင်ပညတ်တော်ကိုလိုက်နာပညတ်တော်ကိုလိုက်နာမယ်ဆိုတာကိုနင်ကတိတလားလို့မေးတဲ့ခါကျတော့တထေးကြီးကကျွန်တော်အကုန်လိုက်တော်ပါပြီဆရာရဲ့လို့ပြန်ဖြေတယ်။သခင်ခရစ်တော်ကဘာပြောတယ်လဲဆိုတော့ချစ်ချစ်မေတ္တာမျက်စိနဲ့ကြည့်ပြီးမှသူ့ကိုဘာပြောတယ်လဲဆိုတော့နင်ရှိတဲ့ဥစ္စာတွေကိုရောင်းပြီးမှဆင်းရဲတွေကိုပြီးပြီးတော့ငါနှုတ်ကိုလိုက်ပါလို့ကျွန်တော်နှုတ်ကိုလိုက်ပါလို့ဖြေတဲ့ခါကျတော့တထေးကြီးကတထေးကြီးကဘာဖြစ်တော့တယ်လဲဝန်းနေပြီးတော့ဝန်းနေကြည့်ကိုပြီးတော့နှုတ်လှည့်ပြီးတော့ပြန်တော့တယ်တဲ့သခင်ခရစ်တော်ကိုမလိုက်တော့ဘူးဒီနေ့အားလုံးစဉ်းစားဖို့ဒီနေ့ကျွန်တော်တို့ပြင်ဆင်ဖို့အာပြောချင်တာကဒီတထေးကြီးကခရစ်တော်နှုတ်လိုက်ဖို့ခရစ်ခရစ်တော်တပည့်တော်လုပ်ဖို့တဲ့သူ့ပိုက်ဆံနဲ့သူ့ချမ်းသာတာကိုသူကနှမျောတယ်ပြီးတော့ခရစ်တော်လို့နှုတ်နှုတ်မလိုက်ခြင်းပဲနဲ့ပြန်နှုတ်လှည့်ပြီးမှသူ့ရဲ့ပစ္စည်းဥစ္စာသူ့ရဲ့ရှိစဉ်ကိုသူကထင်းထင်းထားတယ်ဆိုတာကိုကောင်းကင်နိုင်ငံကိုသူမဝင်နိုင်ဘူးဆိုတာကိုဖော်ပြထားခြင်းဖြစ်ပါတယ်အဲ့ဒီကျမ်းပိုက်ထဲမှာခရစ်တော်ပြန်လာမယ်လူတွေကိုရွေးနှုတ်မယ်ယုံကြည်သူတွေကိုရွေးနှုတ်မယ်ဒီထဲမှာကျွန်တော်တို့ပါရမယ်ဒီကမ္ဘာပေါ်မှာယုံကြည်ခြင်းတော်တော်များများအမျိုးကွဲတယ်မြန်မာပြည်တော်မှာတော်တော်များများကွဲတယ်ကျွန်တော်တို့ယုံကြည်ခြင်းကတော်တော်ကွဲတယ်ပြီးတော့ဝတ်ပြုစီစဉ်တော်မှာတော်တော်ကွဲတယ်မဟုတ်လားတချို့တွေကကတယ်တချို့တွေကအေးဆေးထန်တယ်တချို့တွေကအဲ့လိုမျိုးတော်တော်များများကွဲတယ်မြန်မာပြည်မှာတော်မှကျွန်တော်အတင်းတော်တော်များများကျွန်တော်ကအာတွေ့တက်တယ်ကျွန်တော်တို့ချင်း Presbyterian Presbyterian တွေလည်းနည်းနည်းကွာတယ် UPC လည်းနည်းနည်းကွာတယ် AG လည်းနည်းနည်းကွာတယ် Baptist နည်းနည်းကွာတယ်အတော်လေးကတော်တော်ကွဲတယ်ဒါအရေးမကြီးပါဘူးအရေးကြီးတာကကျွန်တော်တို့ယုံကြည်ဖို့ပဲတေရိတန်တော်ယုံကြည်ဖို့ပဲချစ်ချစ်မေတ္တာကျွန်တော်တို့ယုံကြည်ခြင်းကမပြတ်စီဖို့ပဲအဲ့ဒါကိုကျွန်တော်အာဒီနေ့ဟောအဓိကအဖြစ်ဟောဟောချင်တာဖြစ်ပါတယ်ဒီအမေရိကမှာကျွန်တော်တို့ကတော်တော်လေးကိုပတ်ဝန်းကျင်မှာပျက်စီးဖို့လို့ရတယ်ကျွန်တော်တို့နေရာတကာမှာလို့တွားလို့တယ် company မှာတွားလို့တယ်ထမင်းမစားခင်တော်မှဆုမတောင်းရတော့ဘူးကျွန်တော်တို့တော်တော်များများယုံကြည်သူတွေဖုတ်ပြန်လာပြီးယုံကြည်ခြင်းကိုဆုံးပစ်လာပြီးကျမွေးမြူကြီးတော်မယ်ဆိုရင်တွားကုန်ပြီးတနင်္ဂနွေနေ့မှာဖျားမကူကွေတော့တဲ့အရာတွေကိုကျွန်တော်တို့တွားကုန်ပြီးယုံကြည်ခြင်းကိုဖုတ်ပြန်ပြီးသူတို့ဖုတ်ပြန်တလားမဖုတ်ပြန်ဘူးဆိုတော့ကျွန်တော်တိတ်မသိဘူးဒါမဲ့ဖျားတည်တယ်ကျွန်တော်ကျွန်တော်တို့တွေလည်းတကိတ်ကိုယုံကြည်တလားတကိတ်ကိုဖျားသခင်ကိုယုံကြည်တလားဆိုတာဘယ်သူမှမသိနိုင်ဘူးဖျားတည်တယ်ဒါပေမဲ့တနေ့နေ့ကျရင်သခင်ခရစ်တော်လာပြီးမှယုံကြည်ယုံကြည်သူတွေကိုသူကဒီကျမ်းပိုက်ထဲမှာရွေးနှုတ်မှာဖြစ်ပါတယ်မဿဲအခန်းကြီး20အခန်းငယ်35မှာ35မှာဘာပြောတော်တယ်လဲဆိုတော့ကောင်းကင်နဲ့မြေကြီးကိုပျက်စီးပျက်ပျက်စီးလိမ့်မယ်ငါစကားကိုဘယ်တော့မှမပျက်စီးဘူးဆိုတာပါတယ်သူပြောပြီးသားပဲသူပြောတော့တယ်ကျွန်တော်တို့ယုံဖို့လိုတယ်ကျွန်တော်တို့တေရိတိုင်အောင်ဒီကဘာကြီးပျက်စီးရိတိုင်အောင်ကျွန်တော်တို့ကိုခရစ်တော်ကိုယုံကြည်ရမယ်နှုတ်လိုက်ရမယ်သူ့တပည့်ကိုလုပ်ရမယ် မလိမ်စေနဲ့။ ဒီမြန်မာ virus မှာ တနေ့နေ့ကျရင် လူကမလာတော့ဘူး။ တယောက်နှစ်ယောက်ပဲကျန်တော့မယ်။ မပူနဲ့၊ လာပါ၊ လာတက်ပါ။ ဘုရားကိုကိုးကွယ်ပါ၊ ယုံကြည်ပါ။ တနေ့နေ့ကျရင် worship service သီချင်းတွေတအားကောင်းတယ်။ တနေ့နေ့ကျရင် အလုပ်ကိစ္စကြောင့်၊ ဘာတစ်ခုခုကြောင့် နည်းနည်းကိုအာတယောက်နှစ်ယောက်နှုတ်လာမယ်။ မပူနဲ့၊ တယောက်တည်းဆူနေဆူ မဖောက်ပြန်ပါနဲ့။ ယုံကြည်ခြင်းကိုတည်တည်တည်အောင် ခံနေအောင်ထားပါ။ ဒီကမ္ဘာကြီးကအချိန်မကောင်းအချိန်မကောင်းတော့ဘူး။ တနေ့နေ့ကျရင် nuclear ဗုံးတွေကိုသူတို့ဖုတ်လိမ့်မယ်၊ ဖုတ်ခွဲလိမ့်မယ်၊ ပျက်စီးတော့မယ်။ တနေ့နေ့ကျရင် ကျွန်တော်မသိခင်လုံးက ဘယ်ချင်းဘယ်ချင်းမှာပျက်စီးမယ်ဆိုတာကို ကျွန်တော်မသိဘူး။ ဖျားပဲသိတယ်တဲ့။ သခင်ခရစ်တော်ပြောပြီးသားပဲ။ ကျွန်တော်ကျမ်းပိုဒ်တွေ၊ ကျမ်းစာတွေ၊ ကျွန်တော်ရွေးရွေးကောက်တာတွေ၊ အာ sermon တွေမှားတော့မယ်ဆိုရင်တော့ အာခွင့်လွှတ်ပါ၊ ဖျားလည်းခွင့်လွှတ်ပါစေ။ အာဖျားပြောတော့တဲ့၊ သခင်ခရစ်တော်မသိခင်ပြောတော့တဲ့ အာမဿဲ 24 ကို အာကျွန်တော်တို့ဆင်ခြင်ပြီးတော့ အသက်တာအတွက် ကျွန်တော်တို့မသိခင် ကျွန်တော်တို့ဒီကမ္ဘာပေါ်မှာအသက်ရှင်တဲ့အထီး ကျွန်တော်တို့ဆုံးတော့တဲ့အထီးတိုင်အောင် သခင်ခရစ်တော်တပည့်ကိုလုပ်ပြီးတော့ အာချစ်ချင်း ကျွန်တော်တို့ရဲ့ယုံကြည်ခြင်းကို ဘယ်သူမှမလိမ်နိုင်အောင် ကျွန်တော်ကိုအာသခင်ရဲ့ သခင်ခရစ်တော်ရဲ့အာတပည့်၊ သခင်ခရစ်တော်ကိုယုံကြည်ဖို့လိုအပ်တယ်ဆိုတာကို ဒီကနေ့အာကျွန်တော်ဟောချင်တာဖြစ်ပါတယ်။ အားလုံးအတွက်ဘုရားသခင်ကောင်းချီးပေးပါစေ။